ཕི་ཏོག་གི་གནས་ཚུལ་གུན་དང་ཉམ་པོ་ང་སྒྲོལ་མ་ཚེ་རིང་། གོ་མ་ལ་གནས་ཚུལ་ཁག་ཆེ་གུན། གཙོ་གཞུང་གི་བང་མཛོད་དི་བློན་པོ་ནིར་མ་ལ་སི་ཏ་ར་མན་ནེ་མདང་2025-26གི་གཙོ་གཞུང་གི་བ་ཇེཊ་བསྟན་ཏེ་སྟིང་ནེ་ཡུལ་ལི་ཁག་སོ་སོ་ནེ་མི་མང་གུན་ནེ་རང་རང་ངི་བསམ་འཆར་གུན་མངོན་བཅུག་གིན་ཅིག་ཨིན་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོན་ནེ་རྡ་ར་སི་གཟིགས་སྐོར་མཛད་དེ་ནོག། ཡང་རྒྱ་གར་རི་ICC Women Under-19 Cricket World Cup Trophy ཐེངས་གཉིས་པ་བསྟུད་དེ་ལེན་མཛད་དེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་དང་ཉམ་པོ་གཟིགས་ས་མཛད། གཙོ་གཞུང་གི་བང་མཛོད་དི་བློན་པོ་ནིར་མ་ལ་སི་ཏ་ར་མན་ནེ་མདང་2025-26གི་གཙོ་གཞུང་གི་བ་ཇེཊ་བསྟན་ཏེ་སྟིང་ནེ་ཡུལ་ལི་ཁག་སོ་སོ་ནེ་སྤྱི་ཚོགས་སི་རིགས་ཁག་སོ་སོའི་མི་མང་དང་འགོ་སྐྱོང་གུན་ནེ་བ་ཇེཊ་དང་འབྲེལ་ཏེ་རང་རང་ངི་བསམ་འཆར་གུན་མངོན་བཅུག་གིན་ཨིན་ནོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་འདི་ལ་ནི་བ་ཇེཊ་སྐོར་ལ་བཤད་མཛད། དེ་སྐོར་ལ་ཧ་ལ་ལེ་ཏེ་ནེ་ང་ཡང་ནམ་པོ་བཞུགས་ཏེ་ཡོད་ཌེ་པུ་ཊི་ཆེར་མེན་ཚེ་རིང་དབང་ཕྱུག་སྐུ་མདུན་ཏེ་ནེ་ཀ་ལེ་ཀོག་ཞིག་མོལ་ལེན་ཧ་ལ་ལེ་ཨི་ད་ལ་ནེ་བ་ཇེཊ་པེ་ཀ་ཉེ་རང་ཀོག་ཞིག་ཅོ་ལེ་ཀ། བུ་མོའི་ནང་ན་ང་ཏང་ST་SC ཡོད་ལ་ཏེ་ན་ང་ཏང་ལ་དྭགས་པ་གང་པོ་ST ཨིན་ནོག། ཏེ་ནེ་བུ་མོ་ཨེན་ཊར་པེ་ནར་མདུན་ལ་བིང་ཅེས་སི་ཕི་ཡ་ཀ་རོར་2་ཚག་པའི་ཊརམ་ལོན་བོར་དུག་ཡ་ལེ། 2016ན་ཕར་ལ་སྐིམ་ཅི་ཞིག་སོ་མ་ཕེ་སེན་པིན་ཨ་ཊལ་ཊིང་ཀ་ལིང་ལེབ་བུན། ཨ་ཊལ་ཊིང་ཀ་ལིང་ལེབ་ཏེ་ཕི་ཡ་སེ་ཊ་ཨབ་ཅོས་སོ་ནོག། ང་ཏང་རྒྱ་གར་བོ་རྒྱ་གར་རི་ནང་ཀོ་ཚན་རིག་པ་སའེན་ཊིསཊ་མང་པོ་རྒྱ་ལ་བིང་ཅེས་སི་ཕི་ཡ་ཏེ་པེམ་ཤི་རི་སྐུལ་ཟེར་ཅིག་ཡང་སོ་མ་ཕེ་སེ་ནོག། སྐིམ་ཅི་ཞིག་སོ་མེ་གི་ནོག། པེམ་ཤི་རི་ནང་ཀོ་ང་ཏང་སྐུལ་ཡང་མ་མང་པོ་ཁྱོད་ཚོ་ན་པེམ་ཤི་རི་སྐུལ་ཅོ་ཅེས་སི་ཏེ་འོན་ཏེ་ནང་ཀོ་ཅོ་ཀྱག་སྐུལ་ཨིན་ཕྲ་སི་ཊྲག་ཅར་ཨིན་འགྲོ་ཡ་ཊི་ཅར་ཨེན་གེཇ་ཅོ་ཅེས་སི་འགྲོ་ཡ་ཅི་དོང་ཅ་ལག་ཉོ་གོ་ཤེས་སི་འགྲོ། ཏེ་ཚང་མའི་ནང་ང་ཏང་པེ་ནེ་ཐེ་བ་ཐེ་ཡོད་ནོག་ཡ་ལེ། ཀི་སན་ཀེ་རེ་ཌིཊ་ཀཱཌ་པོ་མ་རི་ང་ཏང་མ་མང་པོ་ཕན་ཐོགས་ནེ་ནོག། ཏེ་བོ་ཉོ་ཅེས་ཅ་ལག་ཉོ་ཅེས་མི་ཤིན་ཉོ་ཅེས་ཡ་ས་བོན་ཉོ་ཅེས་ཨིན་འགྲོ་ཡ་ལུད་ཉོ་ཅེས་ཨིན་འགྲོ་ཏེ་ཟུག་ག་ཕན་ཐོགས་ཐེ་ཡོད་ནོག། ཏེ་བོ་ཧན་ལ་ང་ཏང་ལག་2་མེ་ནེ་མེད་ཀྱག། ཏེ་བོ་ལག་5་ཚག་པ་ཅོས་དུག་ཡ་ལེ། KCC་KCC ང་ཏང་མང་མི་མང་པོའི་ལ་དྭགས་ས་ན་ནེ་ནོག། ཇལ་ཇི་ཝན་མ་ཨིན་ནོག་ཡ་ལེ། སྐིམ་མ་རེ་མ་ནོག། ཏེ་བོ་མདང་24ཚག་པ་མེ་ནེ་མེད་པིན། ཏེ་བོ་སྐྱེད་ཚེ་28ཚག་པ་ད་རུང་ལོ་ཞིག་ཡང་སྐྱེད་ཚེ་ཇལ་ཇི་ཝན། ཨིན་ན་ཙོགས་ལ་འདི་ལ་ནི་བ་ཇེཊ་དང་འབྲེལ་ཏེ་མི་མང་སི་ཕྱོགས་ནེ་བསམ་འཆར་མངོན་བཅུག་ཁན་ནི་སྐོར་ལ་ང་ཞའི་འཐུས་མི་རིག་འཛིན་དབང་མོ་ནེ་ཨི་རི་པོརཊ་པོ་གཟིགས་ས་མཛད། བསྟན་འཛིན་ཤེས་རབ་ཧ་ལ་ལེ་ཏེ་ནེ་ད་ལ་ནི་བ་ཇེཊ་པོ་ཏེ་ནེ་ཉེ་རང་ཀོག་ཞིག་གཟིགས་དུག་ཧ་ལ་ལེ། ཁ་སྐར་ང་ཏི་ལ་དྭགས་སི་སྐོར་ལ་མ་དྲིས་ཡད་ན་ཏེ་ནེ་ཏེ་ཀ་ཀ་ཟུག་ཞིག་ཉེ་རང་མོལ་ལེན། ན་ནིང་ན་ང་ཏང་ཀེ་པེགས་ཙོགས་པོ་མ་མང་པོ་ཡོང་ཡད་པིན། ཏེ་ནེ་ད་ལོ་ཙོགས་པོ་ང་ཏང་ཨོ་པེགས་ཙོགས་པོ་ཨོ་པ་རེ་ཤ་ནལ་ཨེགས་པེན་ཌི་ཅར་ཙོགས་པོའི་ཀ་མང་པོ་དུག། ཏེ་ནེ་ཨོ་པེགས་ཙོགས་པོའི་ཀ་2450ཀ་རོར་ཙོགས་པོ་ང་ཏང་ཨོ་པེགས་བོར་ཏེ་དུག། ཏེ་ནེ་ཀེ་པེགས་པོ་2242.15ཀ་རོར་ཙོགས་པོ་ང་ཏང་ཀེ་པེགས་པོ་བོར་ཏེ་དུག་སོང་ལེ། ཡང་ཨིན་ནའང་ཡང་ཨེ་ཌི་ཤ་ནལ་ཕར་ཅིག་ང་ཏི་ལ་དྭགས་སི་ཕི་ཡ་སེ་པ་རེཊ་ཕན་ཌ་ཙོགས་པོ་ཅི་དུག་ཟེར་ན་21ཀ་རོར་ཙོགས་པོ་ཏེ་ནེ་ང་ཏི་སྤེ་ཤ་ལི་ཏེ་ནེ་ཊུ་རི་ཛམ་མི་ཕི་ཡ་དུག། ཏེ་ནེ་ཨིའུ་ཏང་ཅེས་པོ་བཞག་སྟེ་ཏེ་ནེ་ལ་དྭགས་སི་ཏེ་ཊུ་རི་ཛམ་ཙོགས་པོ་མ་ད་ལོ་སྔོན་མ་བུསཊ་ཆ་ཅེས་སི་ཏེ་སྐབས་སྔོན་མ་མང་པོ་ཡོད་ཀྱག། ཏེ་ནེ་ཀ་ཟུག་མདང་ང་ཏང་ཧ་ལ་ལེ་ལོ་འཁོར་རི་བ་ཇེཊ་2025-26གི་བིང་ང་མཛད་དེ་ནོག། ཏེ་ནེ་ཏེ་ནང་ཀ་ཟུག་ལྡེ་མོ་ལ་དྭགས་སི་ཐོག་པའི་གང་ལྟ་ན་ཏེ་ནེ་སྐིལ་ཌེ་ཝེ་ལོབ་མེནཊ་ཀ་མ་བསམ་པ་སལ་ལ་མཛད་དེ་ནོག། ཏེ་ན་ཏེ་ན་མན་པ་ཊུ་རི་ཛམ་མི་ནང་ཀ་ཟུག་དུག། ཏེ་ནེ་MSME ནང་ཀ་ཟུག་གི་ཨིན་ནའང་བརྩོན་འགྲུས་ཅོ་མཛད་ཅེས་སི་ནོག། ཏེ་ཚང་ཏེ་ཐོག་པའི་ཀ་ཏེ་ནེ་མདང་བ་ཇེཊ་པོ་བིང་ང་མཛད་དེ་ནོག་ཧ་ལ་ལེ། ཏེ་ནེ་ཨིན་ན་ནམ་པོ་ང་རིག་འཛིན་དབང་མོ་DD ནིའུས་སི་ཕི་ཡ་ལེ་ནེ། གཙོ་གཞུང་ངི་སོ་ནམ་ལས་ཁག་གི་བློན་པོ་གཞོན་པ་བྷ་གི་རཐ་ཅོ་དྷ་རིས་ཤད་ད་མཛད་ཁན་ནང་བཞིན་འདི་ལ་ནི་བ་ཇེཊ་པོ་ཡུལ་ལི་སོ་ནམ་པ་གུན་གཞོན་ནུ་གུན་དང་ངལ་བ་ཅན་ནི་མི་མང་གུན་ནི་ཕི་ཡ་མ་ཕན་ཐོགས་ཅན་ཐེན་ཅིག། ཨི་བི་བཞག་སྟེ་བུ་མོ་གུན་མང་ང་དབང་ཆ་དང་ལྡན་ཁན་གྱུར་ཅེས་དང་རྒྱ་གར་ཡར་རྒྱས་ཅན་ནི་རྒྱལ་ཁབ་ཞིག་གྱུར་ཅུག་ཅེས་སི་ཐོག་ག་ཁག་ཆེན་མོ་ཞིག་ལུས་ཤེས་ཨིན་ནོག་མོལ་ལ་མཛད། प्रधानमंत्री मोदी जी के तीसरे कार्यकाल का जो पूर्ण जो बजट आज पेश किया गया है, मैं कह सकता हूं कि जो उम्मीद नहीं कर सकते थे उनसे भी ज्यादा बेहतर बढ़िया ये बजट पेश किया गया है। किसान के घर में समृद्धि कैसे आए, खुशहाली कैसे आए, उसके लिए इस बजट में अनेक प्रावधान किए गए हैं। 12 लाख तक 1 लाख रुपए प्रति माह कमाने वाले को फ्री, मतलब कोई टैक्स नहीं है। ये उम्मीद ही नहीं थी। ये सोच रहे थे ज्यादा से ज्यादा शायद 10 लाख रुपए तक, 12 लाख तक मिडिल क्लास, क्योंकि सबसे ज्यादा मिडिल क्लास को तकलीफ थी। मिडिल क्लास को राहत देने का बहुत बड़ा काम हुआ। जिस तरह से प्रधानमंत्री नरेंद्र मोदी कहते हैं कि विकसित भारत का बजट दे रहे हैं 2047 तक का रोड मैप, तो कहीं ना कहीं ये 2047 के रोड मैप की ओर लेके जा रहा है। वास्तव में, क्योंकि पहले कभी बजट होता था एक साल के लिए, प्रधानमंत्री मोदी जी ने जो 2047 का रोड मैप तैयार किया, देश को विकसित राष्ट्र बनाना है, उसकी नींव रखी गई है। विपक्ष हताश है। विपक्ष को पता है कि अब हम कभी सत्ता में आने वाले नहीं हैं, इसलिए वो हताश और निराश होकर अनर्गल बयानबाजी कर रहे हैं। परंतु मैं कह सकता हूं कि मोदी जी के नेतृत्व में ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོན་ནེ་རྡ་ར་སི་གཟིགས་སྐོར་མཛད་དེ་ཉེ་ཐུབ་ཁང་པ་ཞིག་ག་མེ་བཞེན་ཁན་ནི་གནས་སྐབས་ངན་པ་བྱུང་ཁན་ནི་ནང་མི་གུན་དང་ཉམ་པོ་ཐུག་ག་མཛད་དེ་ཨིན་ནོག། ཡང་རང་སྐྱོང་ཚོགས་པའི་ཕྱོགས་ནེ་རོགས་ཙམ་ཐུབ་མཛད་ཅེས་སི་བློ་ཁེལ་སལ་ལ་མཛད་དེ་ནོག། भी 18 फरवरी या उससे ज्यादा हम रखने का कोशिश करेंगे। और इंशाल्लाह अगले 1-2 साल में तो हमको ये टच होने वाला। और इसके साथ में सबसे इम्पोर्टेंट हमारा जो विजैक है, विजैक के जो बीआरओ वाले हैं, हमारे जो कमांडिंग अफसर है, उनके ओसी है, उन सब उनके ऑफिसर है, ऑफिशियल्स है, उनके चीफ इंजीनियर है और वहाँ से बीकन है, उन सब का बहुत मशकूर है कि वो लोग, आप देखिए, आप लोगों ने देखा होगा पहले जो काम महीनों में होता था, अब हफ्तों में होता है। जो पहले काम हफ्तों में होता था, वो दिनों में होता है, और जो काम दिनों में होता था, वो घंटों में होता है। आप खुद जानते हैं, आप लोग गवाह है कि पहले कितना काम, वो इसलिए क्योंकि हमने विजैक वालों से भी रिक्वेस्ट किया। हमारे ऑनरेबल एलजी साहब बहुत पर्टिकुलर है इसमें, वो खुद बीच में फ़ोन करके उनसे भी मिलता है। इस साल हमने क्या किया, पिछले साल 2024 में हम विजैक के चीफ इंजीनियर, ये इनके चीफ इंजीनियर नहीं, उनका director general BRO से ऑनरेबल एलजी साहब के सामने हम सब मिले। तो हमने अब जीरो पॉइंट आप लोगों ने देखा होगा, अभी वहाँ लिया है इंडिया गेट पे, आप छोटा वो बनाया भी आप लोगों ने देखा, वो इसलिए क्योंकि हमारा रोड जल्दी खुल जाए, इसी वजह से, क्योंकि जितना पेन यहाँ पे विजैक वालों को གླེ་ནང་ང་གཞིས་ཆགས་སྐྱོད་དེ་ཡོད་མཁན་ཤ་ཀར་ཅིག་ཏན་རྫོང་ཁག་གི་མི་མང་གུན་ནེ་དེ་རིང་གླེ་གྲོང་ཁྱེར་རི་ཨི་མམ་བར་གའི་ནང་ང་2025འི་ལོ་འཁོར་རི་མ་མ་ནི་དགའ་སྟོན་རྩི་མཛད་དེ་ནོག། འི་དགའ་སྟོན་པོ་ཤ་ཀར་ཅིག་ཏན་རྫོང་ཁག་གི་ནང་ང་སྔོན་ནེ་ལོ་མང་པོ་ཞིག་ནེ་ཕར་ལ་རྩི་སྲོལ་ཡོད་དེ་ནོག། ཀ་བོའི་བཞག་སྟེ་ནང་སེ་མི་མང་གུན་ནེ་ཤེས་རིག་ལུགས་སྲོལ་གུན་སྲུང་སྐྱོབ་མཛད་ཅེས་དང་ཉམ་པོ་མི་མང་གུན་ནེ་བར་ལ་གཅིག་སྒྲིལ་བརྟན་པོ་ལུས་ཤེས་སི་ནང་ང་ཁག་ཆེན་མོ་ཞིག་ལུས་ཏེ་ནོག། لہذا دیرین سیدی پرمسرت موقع کا گامل تبریک و تہنیت عرض بیت و دیرین ایز اسنارکنا دیز اسنارنا مؤمن کونیز دیکا کھونگس مامانی تانگس، انشاءاللہ دی مامانی کھونگس کی خیرات ان واقعاً اموات کونی فرض فاتحہ بایوت پو و دی جق پو سانگز اسنارکنا لیک سینا چھوغو جق چی ان، لہذا دی اموات کونی روح پکا ثواب مضاعف چھچا زن ہم فاتحہ و ہم عید زسنارکنا، لہذا کی فاتحہ بسنا کھونگ ایک الا چھایوت پی کھونگ زسنارنا چگا با تیاری بس ان، لہذا انشاءاللہ خداوند متعالی فیق نتنگ گاملا دی زغل زسنارکنا امام حسین فیق بی شخصیت پکا نظر بایوت پی توفیق عنایت شزد بشک۔ کرسٹل فاؤنڈیشن ནི་ཕྱོགས་ནས་ཉོ་མ་རྫོང་ཁག་གི་སྒམ་ཡུལ་པ་ཀུན་ལ་ཕི་ནན་ཤལ་ལི་ཊ་རེ་སི་སྐོར་ལ་ཧ་གོ་སྤེལ་ཅེས་སི་སྒྲིག་རིམ་རིག་གྲ་སྒྲིག་མཛད་དེ་ནོག། འི་སྒྲིག་རིམ་བོ་སི་ཊེཊ་བེངཀ་ཨོཕ་ཨིན་ཌི་ཡའི་རོགས་དང་མཉམ་པོ་ཨར་བི་ཨའི་དང་ན་བར་ཌི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། འི་དུས་ཨར་བི་ཨའི་ཁག་ཁུར་པ་ཨ་མིད་ཀུ་མར་རིས་སྒམ་ཡུལ་པ་ཀུན་ལ་རི་ཛརབ་བེངཀ་ཨོཕ་ཨིན་ཌི་ཡའི་ལས་སྡེ་ཀུན་དང་ཉོ་མའི་སི་ཨེཕ་ཨེལ་སེན་ཊར་རི་མེ་ནེ་ཇར་རིག་འཛིན་ཡང་ལོ་ལེས་མི་མང་ཀུན་ལ་པྲ་དྷན་མན་ཏྲི་སུ་རཀ་ཤ་བྷི་མ་ཡོ་ཇ་ན། པྲ་དྷན་མན་ཏྲི་ཇི་ཝན་ཇྱོ་ཏི་བྷི་མ་ཡོ་ཇ་ན་དང་ཨ་ཊལ་པེན་ཤན་ཡོ་ཇ་ན་ཐེ་ཏེ་སོ་ཤལ་སི་ཀྱོ་རི་ཊི་སི་ཀིམ་སོ་སོའི་སྐོར་ལ་ཤད་མཛད་དེ་ནོག། ཨིན་ན་དུས་ལ་ཁོང་ངིས་སྒམ་ཡུལ་པ་ཀུན་ལ་གཞུང་གི་ཕྱོགས་ནས་ཀེ་སི་སི། པི་ཨེམ་ཨི་ཇི་པི་དང་ཨེལ་ཨར་ཨེལ་ཨེམ་ཨེ་ཕན་ཐོགས་སལ་ཡིན་ཡོད་མཁན་ཀུན་ནི་སྐོར་ལའང་ཤད་མཛད་དེ་ནོག། ཨིན་ན་དུས་ལ་ཀྲེ་སེལ་ཕའུན་ཌེ་ཤན་ནི་སི་ནི་ཡར་མེ་ནེ་ཇར་ཀི་ཕ་ཡད་ཧུ་སེན་ནིས་སྒམ་ཡུལ་པ་ཀུན་ལ་ཌི་ཇི་ཊལ་བེང་ཀིང་གི་སྐོར་ལ་ཧ་གོ་སྤེལ་མཛད་དེ་ནོག། ཀར་གིལ་ལི་མར་ཅན་ཨེ་སོ་སི་ཨེ་ཤན་ནི་ཕྱོགས་ནས་གསར་སྤེལ་ཚོགས་པ་ཞིག་འབོད་མཛད་དེ་རྫོང་ངི་ནང་ང་ཚོང་པ་ཀུན་དང་འབྲེལ་ཏེ་དཀའ་ལས་དོན་ས་རིགས་ཀྱི་སྐོར་ལ་ཤད་མཛད་དེ་ནོག། མེམ་བར་ཡོང་ཅན་ནི་ང་ནི་ང་ཅི་མེམ་བར་ཡོང་བཞག་སོད། 17 ཡ་ 18 ང་ཅི་ཨ་ལག་ཨ་ལག་ལེ་ནི་དུ་ཀ་ནི་དེ་འདྲ་དུ་ང་ནི་ང་ཅི་ཨ་ལག་ཨ་ལག་མེམ་བར་བཞག་སོད། ཆ་ན། སིཌ་ཀོའི་ཊེ་ཕིག་མེ་ནེ་ཇར་རི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ལེ་ནེ་ཀུ་ཡུལ་ལི་བར་ལ་སིཌ་ཀོའི་བས་སི་ཞབས་ཏོག་ཧྲུལ་ལིན་ཡོད་ཁན་བོ་སྐབས་ཐོག་སི་ཕིའ་ཐེན་ཏེ་སྟིང་ནེ་གཟའ་མིག་དམར་ནེ་ཕར་ལ་ཡང་སྐྱར་འགོ་འཛུགས་མཛད་ཅེས་ཨིན་ནོག་ཞུ་དུག། ཆུ་ཤོད་ཡོག་མེ་ཨི་མམ་བར་གའི་ནང་ང་དེ་རིང་སྟོན་པ་ཨི་མམ་ཧུ་སེན་ཨ་ལི་ས་ལམ་མི་བསམ་བཞག་སི་སྲུང་མཛད་དེ་ནོག། འི་སྒྲིག་རིམ་བོ་ཤ་མེ་རོང་ཨལ་ཆི་རོང་བ་ཤ་ཁ་དང་བ་སྒོ་རོང་མོ་ཧོ་ལ་ཀུན་ནེ་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། ཀ་བོའི་ནང་ང་ལྟད་མོ་པ་750ལྷག་ཙམ་ཐུགས་སུ་མཛད་དེ་ནོག། སྲིད་འཛིན་གཞོན་པ་ཇག་དིབ་དྷན་ཀར་དང་ཨུ་ཏར་པར་དེཤ་སི་པྲ་ཡག་རཱཇ་ནང་ང་འཛམ་གླིང་ངི་ཚང་མའི་སང་ཆོས་སི་དགའ་སྟོན་ཆེན་མོ་མ་ཧཱ་ཀུམྦ་མེ་ལའི་ནང་ང་ཐུགས་ས་སྐྱོད་དེ་ནོག། འི་ཏུས་ཁོང་ངི་གངྒཱ་ཡ་མུ་ན་དང་ས་རས་ཝ་ཏི་སངྒ་མའི་ནང་ང་ཁྲུས་ལེན་ན་མཛད་དེ་ནོག། ཡང་གསར་སྤེལ་པ་ཀུན་དང་མཉམ་པོ་ཞལ་ཏ་སལ་ལེན་ཅིག་མ་ཧཱ་ཀུམྦ་བའི་སྐོར་ལ་ཤད་ད་མཛད། ये जानकर अमेरिका की जितनी पॉपुलेशन है, उतने लोगों का तो आगमन हो चुका है यहाँ पर। मैं मेरे जीवन का ये सबसे सुखद पल मान रहा हूँ। और जो मैंने डुबकी लगाई, मुझे एहसास हो गया कि भारत जैसा देश दुनिया में कोई नहीं है। मैं संकल्पित होकर जा रहा हूँ, ऊर्जावान होकर जा रहा हूँ और मेरे को एक नया ज्ञान मिला। त्रिवेणी स्नान के बाद उपराष्ट्रपति का कारवां यमुना के जलमार्ग से किलघाट स्थित वीआईपी घाट पहुंचा। इसके बाद उपराष्ट्रपति ने बड़े हनुमान जी के दर्शन किए। उन्होंने प्रयागराज किला स्थित सरस्वती कूप का भी दर्शन किया। उपराष्ट्रपति ने प्रयाग के अक्षय प्रतीक पौराणिक महत्व के अक्षयवट के भी दर्शन किए, जिस पर साक्षात भगवान विष्णु के बाल मुकुंद स्वरूप का वास माना जाता है। उपराष्ट्रपति जगदीप धनखड़ ने उत्तर प्रदेश के मुख्यमंत्री योगी आदित्यनाथ द्वारा दिए गए निमंत्रण के लिए आभार व्यक्त करते हुए कहा कि सपरिवार पवित्र संगम में पुण्य स्नान से वे अभिभूत हैं। यह हमारे शाश्वत सनातन मूल्यों की खूबसूरती है कि इस त्रिवेणी तट पर आकर अति विशिष्ट व्यक्ति भी सामान्य हो जाता है। जहां सामान्य व्यक्ति स्नान करता है, वहीं पर अति विशिष्ट व्यक्ति भी स्नान करते हैं। जहां पर सन्यासी स्नान करते हैं, वहीं गृहस्थ स्नान करते हैं। जहां सामान्य आचार्य स्नान करते हैं, वहीं शंकराचार्य स्नान करते हैं। और जहां आम भारतीय महिला का पति स्नान करता है, वहीं देश के उपराष्ट्रपति भी स्नान करते हैं। དེལ་ལི་ཁྲིམས་བཟོ་ཚོགས་པའི་འདེམས་བསྐོའི་ཕིའ་བྷ་ར་ཏི་ཡ་ཇན་ཏ་པར་ཊི་ཀོང་རེས་དང་ཨམ་ཨ་དམི་པར་ཊི་ཐེ་ཏེ་སྲིད་ཇུས་སི་སྡེ་སོ་སོའི་འགོ་སྐྱོང་ཀུན་ནེ་དེ་རིང་དིལ་ལི་ན་ས་སོ་སོའི་ནང་ང་འདེམས་བསྐོའི་ལས་འགུལ་ངར་ཤུགས་དང་མཉམ་པོ་ཧྲུལ་ལ་མཛད་དེ་ནོག། བི་ཇེ་པི་འགོ་སྐྱོང་རྒན་པ་དང་སྲིད་བློན་ན་རེན་དར་མོ་དིས་དེ་རིང་དིལ་ལི་ཨར་ཀེ་པུ་རམ་མི་ནང་ང་འདེམས་བསྐོའི་མི་མང་ཚོགས་པ་གསུང་བཤད་སལ་ལ་མཛད་དེ་ནོག། སྲིད་བློན་ན་རེན་དར་མོ་དིས་ཡུལ་ལི་མི་མང་ཀུན་ནི་ཁམས་བདེ་དྲང་པོ་བོར་ཅེས་ལ་ཕའིཊ་ཨོ་བི་སི་ཊི་ལས་འགུལ་ལི་ཁག་ཅིག་གི་ཚུལ་ལ་དེ་རིང་རྒྱལ་ས་ནིའུ་ཌེ་ལི་མེ་ཇར་དྷྱན་ཅན་དི་སི་ཊེ་ཌི་ཡམ་མི་ཁ་ Fit India Sundays on Cycle Event ཏེ་མཛད་སྒོ་ཞིག་གི་གྲ་སྒྲིག་མཛད་དེ་ནོག། གཙོ་གཞུང་ངི་རྩ་ལིང་སི་བློན་པོ་ཌོག་ཊར་མན་སུཁ་མན་ཌ་ཝི་ཡས་འི་སྒྲིག་རིམ་མི་ནང་ང་ཐུགས་ས་མཛད་དེ་ནོག། और उन्होंने फिटनेस के महत्व पर बल दिया। मोदी जी ने नेशनल गेम्स के इनॉग्रेशन के अवसर पर ओबेसिटी को कम करने के लिए, यानी कि ओबेसिटी के सामने लड़ाई करने के लिए देश को आह्वान करा है। मुझे आज खुशी है, हमारे देश के डॉक्टर्स आज ओबेसिटी के सामने लड़ाई करने के लिए, एक संदेश देने के लिए cycle on Sunday के साथ जुड़े हैं। मैं सभी को बधाई देता हूं और देश को आह्वान करता हूं कि हम ओबेसिटी के सामने अच्छी तरह से लड़ाई लड़ें। पेरिस पैरालंपिक में पदक जीतने वाली ICC Women Under-19 World Cup བི་རྟིང་མཇུག་གི་འགྲན་བསྡུར་རི་ནང་ང་རྒྱ་གར་རིས་ལྷོ་ཕྱོགས་ཨ་ཧྥི་རི་ཀ་ཝི་ཀེཊ་9ནེ་ཕམ་བཀལ་ཏེ་ཝརལ་ཀབ་བི་ཊོ་ཕི་ལེན་ཏེ་ནོག། ཀོ་ལ་ལམ་པུར་རི་ནང་ང་ རྩེ་མཁན་འགྲན་བསྡུར་རི་ནང་ང་ལྷོ་ཕྱོགས་ཨ་ཧྥི་རི་ཀའི་སྔོན་ལ་བེ་ཊིང་ཅོ་ཨིན་ཅིག་ཨོ་ཝར་20འི་ནང་ང་རན་82ཅོས་ཏེ་ཨིན་ནོག། ཡང་རྒྱ་གར་རི་ཊིམ་མིས་འི་ཚད་བོར་ཏེ་ཡོད་མཁན་བོ་ཝི་ཀེཊ་1གི་ཀ་ཨོ་ཝར་11གི་ནང་ང་འགྲན་ཟླ་ཅོས་ཏེ་རྒྱལ་ཁ་ནེད་དེ་ནོག། ཨིན་ན་བ་དང་ཉམ་པོ་ཕི་ཏོག་ཨིན་ན་སུལ་ཏོན་ང་གོང་སོ་ས་ལ་ཛད། ཇུ་ལེ།